ကျွန်တော်တို့ရဲ့ MK Entertainment YouTube channel ကို subscribe လုပ်ထားပေးကြပါခင်ဗျာ
ဆိုင်ကြီးလို့လည်းခေါ်တယ်။ဥပဒ်ကျူခိုင်းတဲ့မြာအကုန်လုတ်တယ်။ဥပဒ်ကျူယုံကြည်စိတ်ချရဆုံးတော့ဆရာဒီလောက်စိတ်ချရတဲ့သူတွေတပည့်တပည့်အဆောင်ချက်တွေအများကြီးရှိရတဲ့အတန်းဥပဒ်ကျူတက်ခံရတာတော့အံ့ဩဆရာပဲ။သူ့ရဲ့လူယုံတွေတက်တာကိုမဖြစ်နိုင်ဘူးဆရာ။လူယုံတော့လူယုံပဲ။လူယုံရဲ့လူယုံလည်းဖြစ်နိုင်။ဘာဖြစ်လို့လဲဆိုတော့ဒါမြေကြီးကရေဆန်းကပို့လိုက်တဲ့ပုံဥပတ်ကျူးရဲ့ဘေးမှာလွန်ခဲ့တဲ့၈နှစ်ကနှလုံးမြိုင်လူတမှုကိစ္စကိုဘင်းတို့မှတ်မိတယ်မလားအဲ့ဒီတုန်းကအသက်ခံရတဲ့မင်းနိုင်ရဲ့ပါနေဒါကြောင့်နှလုံးမြိုင်လူတမှုနဲ့ဥပတ်ကျူးဆက်ဆက်နေတယ်လို့ယူဆလို့ရ
เสียดาสุเมนัยอัตถกันอะไรกิสาอุบัจุเนี่ยปัตตะเนี่ยบ่เนาะเมนัยอัตถกันอะไรกิสาอุบัจุเนี่ยปัตตะเนี่ยดุอุบัจุอัตถกันอะไรกิสาเนี่ยเมนัยเนี่ยอสวยปွားฤทธิ์เนี่ยปัตตะดาสุเมนัยเนี่ยสิไหนเนี่ยผิดไหนเนี่ยบ่ล่ะเสียผิดไหนจริงอะสุบ่ตู้กูตั้วเตเจซะตาเนี่ยผิดไหนมาเลยเสียเอตุรุเลยอยู่ซะเลยอย่าดาใบแม้ ဒီသကံရေးတွေရဲ့သတင်းပေးချက်ရာစစ်နိုင်တဲ့တူတူမှာကိုမတွေ့သေးဘူးဆိုပေမဲ့ဒီနေ့မိမှာရှိတာတေချာတယ်ဆရာဟုတ်တယ်အဲ့ဒါကြောင့်မြေမီကံရေးစမ်းကသတင်းပေးချက်ကိုစောင့်ပါမင်းတို့အစင်းနေလောက်ထားအထူးသတိဝေးရနေနေပါမျက်စိဖွင့်နားဆွင့်ပါဟုတ်ပါဟုတ်ဒီစားတော့တော်တော်အသုံးကျတဲ့နှကောက်ကွာ ဒီကြောင့်စောင့်ကြည့်ပါလို့ပါလာရတာလေ။ဘုံကတော့အားဖြင့်ပဲ။အဲ့တော့ဘယ်လိုလဲ။ဟမ်။ချမ်းသာမြောက်ကိုပါချပြီးတော့ဆရာကြီးကိုတက်သွားတယ်ဆို။အဲ့ဒီလူကလက်စားနေတာမသေးဘူးမဆရာ။အားဖြင့်တော့ဆက်နိုင်နေတယ်။သူ့ကိုငါတို့ရှင်းလိုက်တာမကျင်တဲ့လို့အားစီလာရှင်း။အဲ့ဆိုရင်ဒီလုံးကိုကျွန်တော်တို့အမြန်ဆုံးရှာပြီးတော့ဥပုံတက်ပြန်ပါရ။ဟုတ်တယ်။ ပါပြီဒါနဲ့နာမည်ဘယ်လိုခေါ်လဲသူကဝိုင်းယူရပါအာဒွန်းနဲ့မြန်မာကျေးဇူးချိုးပါကျေးဇူးဆက်တဲ့အနေနဲ့ဒီနားမှာတခုလိုက်စားပါလားအာထားတော့ပါဘူးအလုပ်ကိစ္စလေးရှိလို့သွားလောက်ပါ ဒီကောင်မလေးနောက်ကိုဘာလို့လိုက်သွားပါလဲမလိုက်ကြည့်ုံမှာပဲ
ီလိုကြည့်ရတာယူသားပုံမပေါ်ဘူးမသင်္ကာစရာပဲငါနောက်ခါတွေ့ရင်ပြောဦးမှာပါဒီမှာတွေ့ရဘယ်လိုတွေ့ရမသိချင်ဘူးလေဒီလိုအဲ့အကောင်မလေးကတိုက်ခိုက်တာတွက်လက်ဖြက်လက်မှုရှိတယ်အားလည်းကျွန်တော်လည်းမသိငါနဲ့အကောင်မလေးကအကောင်မလေးအိမ်မှာစစ်နိုင်တွေ့တယ်မင်းပြောတဲ့အတိုင်းဆိုစစ်နိုင်ပေးတာမှတွေ့တဲ့ကောင်မလေးနှစ်ယောက်ကစစ်နိုင်တူမဒါဆိုမင်းနိုင်ရင်သမီးပဲပေါ့အဲ့တော့မင်းဒီကနေ80ပြီသူတို့နှစ်ယောက်လက်တင်ပြလိုက်ဟုတ်စစ်နိုင်စစ်နိုင်ကမာကြီးကချင်းချင်းလေးပါကွာမင်းငါတို့လက်ကြောက်ပြေးမလို့ဘာလို့နေရလဲ။အော်ခဏနေလာသွားရင်လည်းမမောလို့ခဏထိုင်နေရ။အော်ဒါနဲ့ဘိုင်းယူပြောစရာရှိရဲ။ပြောစရာရှိရပြောလေ။ဒုက္ခဆိုင်အိတ်ကိုကပိုင်းလိုက်တယ်ဇီယာယူပေးရနေတယ်မှတ်မိရမှာလား။မှတ်မိရမှတ်မိ။အဲ့နေရဝိုင်းလေးနောက်ကိုအသက်35နှစ်လောက်ရှိရဲ့လူတစ်ယောက်ကလိုက်သွားတွေ့လိုက်တယ်။သူ့လည်းမသိငါရနဲ့အနောက်ကနေလိုက်ချောင်းတော့ဝိုင်းလေးအိမ်ထဲဝင်သွားတော့သူဝိုင်းလေးအိမ်ရှိရာနေပြောချောင်းကြည့်နေတာတွေ့ရဲ့။သူမှစိတ်ပူလိုက်တာဝိုင်းလေးရဲ့။အဲ့ဒါဝိုင်းလေးသတိထားမိလား။ไอ้เนี่ยตริมาทามิไล่ไปเอ๊ะอะสุวายนี่น้อมสุอเปลี่ยนตัวรู้สิตริถาพี่ก็ตั้วเนาะไอ้หลูตริไปแล้วด้วยเจซุบาไปเจซุသမီးပြောပုံရဆိုရင်ဥပါဒူတို့ဘက်ဒီကိုရောက်နေတော့ဘာပြောသမီးရဲ့သမီးလေးဘာပြစ်လို့တော်သေးတာပေါ့သမီးကလေးလေးတူမှာပဲဘယ်ရမလဲအပြက်ဆော်လိုက်တာပေါ့ဒီပါသမီးရဲ့နောက်နောက်ကိုတွားတာလာတာအဆက်ဆက်ရဖြူဆိုင်နော်လေးလေးစိတ်ပူလို့သမီးဟိုမလိုအပ်ပဲနဲ့ပြင်သိမ့်မသွားနဲ့လိုအပ်တာရှိလို့ရှိရင်လေးလေးကိုပြောကြားလာနော်ဟုတ်ကဲ့လေးလေးThank you.
年边干也是干降价，现在呢都都买回去看没差别。哎，到明路回，明那片相比别个汽车不便宜嘛，其他干也是干有那个降价差别，其他干也里呢不忘嘛，把我们先拿去。是吗？得了。知道吧？好，姐姐，你家那路那谁来兰花要了？那谁来兰花都要了？我不，哎妈，这两天你呀，别人了，万一自己看了，万一那两天别人呀，姐姐，姐姐又不是路的呀？嗯，他过来了，他过来么？姐姐把啥车来着？姐姐啥车？阿公留着。我把路都要来抢了，谁不个？他我阿达克五万就破呀，啊，五万就我得打不中那么低的。他说因来抢了，表来借钱就话不多了。他弄阿五岁那一天，所有都他呢。土豪，阿你看阿爸咪，阿路也对伊介绍来送三年都没骗来。哪能看来这不然呢？都表妈阿弟呀。这个我会超难的，哎，熬到的，我骗人的。哦，是我来的。我不读那么轻轻明明的那么高，他把我都按下去嘛。好的，哎，来看。嘿，喂，还是哪里啊？我不是哪吧？我干啥来的？干啥是嘛啦嘛啦？万一那意思是他表哪不？听我解释，他妈爸妈表姐是干么事？那边也奥利呢，东亚叫十四多的女人都没看见我，这是变了。王丽，这是爸爸念头啊嘞，这是嘛爸爸的思路嘞，哈？不是搞，那看没表呢？这是变了了表，这是变了。这是来找王丽，这是要的，王丽啊，这是要结束新片了，王丽，看来呀，出来呀。真正的话哩，伊妈是独生一份哩，伊生生你来独立吧，独我妈嘞，我杀死吧！真正，阿天不会把你玩哩，玩你有什么？真正的伊来是干啥？玩哩哩，我真哩呀，老远看到伊阿爷说哩呀，谁他妈不看俺哩呀路啊？我是看人家那个表妹表啊，表来面着，万里有困了吧？那先生，下班了，万里，先生啊，万里有吃龙了，都有看那看那烂的面，先生妈吧，老叔，先生们烂肉呢？什么刚吃饭呢？先生，万里谁在嘛里？我看那烂的呀，路啊，万里表妈什么时间的？困了吧？那先生，这个啦，我哪来的万里？什么刚吃的呢？
Saya suruh lu lo macam ni lo. Wali balik Tanzania ni, tuh jauh jauh la. Wali Tanzania ni, si ni bodoh apa? Tuh ni wali ya, akhir zaman tengah jemini sura. Wali tinggal macam tu bina. Wali mah, akhiran kan wali ya, jadi nasi. Balik Tanzania le, jadi napa le? Tuh tiga minyak la. Wali pesen belu ya, pesen belu jero ba. เจสันเจสันวันพิเศษไปรู้ไม่ยากเจสันเจสันวันพิเศษไปรู้ไม่ยากแล้วจะต้องมาเป็นเราต้องคัดแค่ไหนรู้เลยเจสันอยู่ไม่ไหนเปล่าวะเจสันไม่ดูมาเปล่าไม่เปล่าวะวันนี้พี่เพียววันนี้เนี่ยส่งมาแล้วเจสันวันนี้พี่เพียวไปยังกันส่งมาเลยพี่เพียวชอบกันส่งมาแล้วมั้งอ่ะตักแค่อะไรอ่ะตักแค่อะไรจ้าสู้เจสันไม่ได้หรอ ไม่ได้หรอกพี่เทียวดูจะสู้อ่ะเสียเยอะสักสักตัดตัวเราไว้ลีกูเลยมีเงี้ยอ่ะไอ้ลูกเลยเสียใจนะไอ้ลูกเลยชาบิโอเปลี่ยนตัดเฉยเลยไอ้ลูกมันรู้ป่ะเนี่ยไว้ลีเอแต่ยาอุบลีสุราชีเอตัวรู้เบี้ยมันเปลี่ยนไม่รู้ไว้ลีรู้เสียไม่รู้เบี้ยกี่สามสูเจสันอยู่เจ้าวันเนาะเจสันกูนี่นายนาชีกูนี่ไหม
ชาวเซนเวยาวชิจองตะเลโบราบาเซียงอืมงาบาลุไวลีโหตะลอกกินตวยนี่มีบาเลไวลีเปียวบ่ยาซูตู่ตะฉิ่งจ่ายตู่เปียวตัดตัวได้ตวยเปลี่ยนเลยซ้าฉิ่งแม่ปู่แม่งาไวลีโหคินเนตู่ดุขะเหมี่ยวซีจิงงาบาละวะมะเลตู่ตะติเปียมะล่ะเสียวเปจองจาบิตามะฮ่าดุขะบาเว หลุลุ่ยกองเลยสิ่งเนี่ยป่ะนับผ่านจ้ามาไปไว้ลิซิตัวไปสิ่งเปลี่ยนรูปเปลี่ยวมาไปฮัลโหล ไปวายุยาล่ะไปวายุยาล่ะเนี่ยกูเรียกมาแล้วเนี่ยยังไม่เอ็ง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 เอ
โอเคไม่ใช่ป่ะพี่โอเคฉันเอากุญแจเนี่ยลากไปเลยป่ะเอ้ยเพื่อนเราสแกนจองเจอได้ไหมเอากุญแจเนี่ยต้องเอาไป ไม่ใช่หรอปัจจุบันเลยไม่ได้ต้องจีบมาเว้ย วันนี้อะไรจ้ะไม่ใช่พนักงานมาวันนี้อ๋อเนี่ยเชนอยู่คอไลบ่เข้าล่ะเจนเข้าล่ะไม่เข้าบ่าวยังเอาไม่เนี่ย เจนี่ถ้าอกแม่ล่ะวันนี้เจนเสียวอเทมมาหนิบิวันนี้ดุขะอย่างเจนจะไม่หลบป่าวงานนี่ก็ไม่ชมอสายอ่ะนี่ง้าเอาเคียงป้องอีกแล้วแก่เนี่ยสิงาติอ่ะไม่เข้าป่าววันนี้เจนจะแค่ขึ้นน่ะวะวันนี้ดุขะอย่างเจนจะไม่หลบวันนี้เล่นน่ะชาเลยป่าวเนาะเล่นน่ะชาบิเข้าแน่วยามะซะง้าผีเนี่ยง้าอู้เลียวตัดตัวได้ดีลูยู่ตัดไปแล้วซ้าฉิเตยอ่ะไปก่อนมั้ย